ဂုဏ်ပြုဟောပါစံဆရာတော်ဘုရားခရစ်တော်ခင်ယေရှုရှင်ကခန့်တော်မူသောတမန်တော်၁၂ပါးထဲမှရှင်ပေတရုသည်ယဟန်ပင်ကျန်သော၁၂ပါးသည်ဆရာတော်များဖြစ်လာကြသည်ဟုကက်သလစ်သမိုင်းအစဉ်အလာရှိပါသည်တမန်တော်၁၂ပါးဆရာတော်ဘုရားများ၌ယဟန်ဖြစ်တော်ပြီးဝမူသည်ဆရာတော်ကိုစအင်္ဂါယံများဖြစ်ကြသောယဟန်တော်များကဝိုင်းရံအာပြုဖေးမကူမှုရှိနေမည်ဖြစ်ပါသည်မြန်မာပြည်တော်အချင်းတို့မြေဝဲတမန်တော်ဆက်ပွားဆရာတော်ဘုရားကြီးကိုရောကပြည်သူကိုဦးဆောင်လာခဲ့ဒီမှာဒီနေ့ဆိုရင်ဘုံယူပွဲရာ7နှစ်တာတိုင်လာခဲ့ပြီဖြစ်ပါသည်ဆရာတော်ဘုရား၌ရှိသောထူးခြားချက်များစွာထဲမှတစ်ခုမှာဆရာတော်သည်လမြတ်ဖေဖော်ဝါရီလတွင်မွေးဖွား၍လမြတ်ဖေဖော်ဝါရီလတွင်ရဟန်းသိက္ခာခံယူကာလမြတ်ဖေဖော်ဝါရီလတွင်ပင်ဆရာတော်သိသိခံယူတော်မူသောဟာခါသာသနာပိုင်နှင့်ဖေဖော်ဝါရီလပိုင်ဆရာတော်ဖြစ်တော်မူခြင်းပင်ဖြစ်ပါသည်တိုက်ဆိုင်မှုကိုရရှင်ပြုတော်မူသောအမှုသာဖြစ်သည်ဆရာတော်ဘဝဝါရော7နှစ်အတွင်းရရှိသောကောင်းကြီးထူးများစွာထဲမှာအထူးခြားဆုံးကောင်းကြီးတစ်ခုကိုဂုဏ်ခေါ်ပြဂုဏ်ပြုခြင်းပါသည်၎င်းမှာအလွန်ဝမ်းမြောက်ဖွယ်ရာခရစ်ဂျူလီနှင့်2025တွင်ရရှိ၏ကျေးဇူးတော်အဖြစ်ခါခသာသနာကသမီးလေးမိတ္တသာသနာကို၎င်းခါခသာသနာပိုင်ဆရာတော်ကသားလေးမိတ္တသာသနာပိုင်ဆရာတော်ကို၎င်းခရစ်တော်အတွက်ဂျူဘလီလက်ဆောင်အဖြစ်ဝေဘွားပေးနိုင်ခဲ့ခြင်းပင်ဖြစ်ပါသည်။ဘုန်းယူပါသည်ဆရာတော်ဗျာ။ဘုရားသခင်ဆရာတော်မတ်တစေကြီးမြတ်သောအမှုကိုပြုတော်မူပြန်ပါသည်။လက်ရှိအချိန်တွင်ဆရာတော်သည်သက်တော်66ကျော်ဖြင့်ပေါ်လုံးခြေတန်းတိုက်စစ်မှုဆရာတော်ယဟန်ဝါတော်36ဝါဖြင့်တီလာရောလုံလာပါတတိတိတက်နေစာတက်နေစေဆရာတော်ဆရာတော်ဝါတော်7ဝါဖြင့်ကြီးကြီးငြိမ်ငြိမ်ရေသိအားသိသွန်းလောင်းနေစေဆရာတော်ဖြင့်တွေ့မြင်နေရသည်မှာသာသီဘာသာဝင်များအတွက်ဖျားပေးစီကြီးမြတ်သောကောင်းကြီးကျေးဇူးတော်ဖြင့်ခံယူ၍ဂုဏ်ယူဝမ်းမြောက်ကြပါသည်ဗျာဆရာတော်ဘုရား၏ဂျူဘလီနေ့ဆရာတော်ကိုယ်တိုင်ဆရာတော်များ၏ဂျူဘလီနေ့ဆရာတော်ကိုယ်တိုင်စက်တော်နှစ်စက်တနှစ်မြောက်နှစ်ပတ်လည်ဖြစ်သောဤနေ့မြတ်တွင်ဆရာတော်ဘုရားတက်တော်ရှိပြီးကိုကျမ်းပါပါစေဘုရားကောင်းကြီးတော်များစွာခံစားရပြီးနှလုံးစိဝါကြည်သာချမ်းမြေ့ပါစေဘုရားရှင်လူများတို့၏မေတ္တာရရှိပြီးငြိမ်းချမ်းပါစေဆုတောင်းမြတ်စွာများစွာရရှိပြီးဒုက္ခခက်ခဲများကျော်လွှားနိုင်၍ကြံတိုင်းအောင်ဆောင်နိုင်မြောက်ပါစေဘောဇဝါသောဥစ္စာများရပြီးသာသနာတော်ကိုတည်တဲ့စွာကျွေးမွေးဆောင်ရှောက်သောဖခင်ကြီးဖြစ်နေပါစေဟုရင်တွင်းမှဆန္ဒမှုဖြင့်ဆုတောင်းကြောကြပါသည်ဆရာတော်ဘုရားအာခသာသနာကျမ်းတော်များနှင့်ကတည်းကတည်းဘာသာဝင်များအခါမျိုးနေရနလာ2025တနင်္ဂနွေနေ့။